ሰላመትና ትከበቶ ወትረይ መቅሩብ እንደጋኩም በርናምጅና ታብዕ ለህሌኩም ሓይሳብ መተቅብለት ቴሌቪዝዮን ኤርትርያ ደትሌክ ኣኽባር ቀደም ግልኩም ምስ ሰለፍ የለ ዓባይ ርእሱ። ዲብ ኣቅሊም ምግብ እታጋ ምርመራ 17 መዋጥን ኮሮና ቫይረስ ክም ረክበዮም ተኣመረ። ውዛረት ዓድል ቃኑን ወብናእ ወጠን እባ ትብል ስቕራት ለነዘመት ተሳምን ቃኑን ተመት። ዲብ ኣቅሊም ጋሽ ባርካ ትምትሓን ወጠን ለፈደበው ደረሳ ጃኢዘት ታንፌዳ ተየበው። ዲብ ውላያት ኣሜሪካ ዕልብ ለብሰረ ፋሪፍ ቶርኔዶ ለሞቱ ኣንፋር ዝያድ 100 በጽሓ። ዲብ ኦስትርያ ፍዲት ኮሮና ቫይረስ እብ ቀስብ ለልትቃወም ኣሴራር ሰላም ገብኣ። እት ጅምሁርየት ኮንጎ ዕዙጋም ለጸንሐው ክልኦት ሸቃላ መአሰሳት ውዳይ ስም ጠለቀው። ኣርእስ ለኣኽባር ታብዕ ጸናሕኩም መዘሄ ዲብ ተፋሲሉ። ዮም ዲብ መራክዝ ኩልኩል ወፍሑስ ኣቅሊም ምግብ እብ ለገብኣ ናይ ላቦራቶሪ ፍሑስ 17 መዋጥን እብ ኮሮና ቫይረስ ክም ሐመው እኩድ ሀላ። ህቶም ስስ ምን መርከዝ ኩልኩል 11 ህዬ ምን መራክዝ ፍሑስ ዝገብኦ ዕንዋኖም ዕዳጋ ሐሙስ፣ ጎዳይፍ፣ ዕዳጋ ዓርቢ፣ ቲራቮሎ፣ ሰምበል፣ ማይ ተመናይ፣ ማይ ጭሆት፣ ዓዲ ቆንጺ፣ ዓዲ ሓለዋት፣ ዓዲ ቀይሕ ወሰገነይቲ ቶም። እሊ ክና እንደንቱ ኮሮና ቫይረስ እንደ ጸንሐ ዲቦም ከዲብ እስብዳልያት ኣቅሊም ምግብ መርዓየት ሕክምና ትገብእ እግሎም ለጸንሐት 24 መዋጥን እንደ ሐየው ትሳርሐው። እብ ኣሳስ እሊ እብ ዓመት ዕልብለ ኮሮና ቫይረስ ለሐመው መዋጥኒን ኣስክ እላ ዮም 70,646 ባጽሕ ሀላ። 70,428 ምን እሎም እንደ ሐየው ለትሳርሐው፣ 63 እብ ሞት ለትፈንተው፣ 155 ልሳዕ ዲብ እስብዳልያት መርዓየት ሕክምና ትገብእ እግሎም ለሀሌቶም። ውዛረት ዓድል ቃኑን ወብናእ ወጠን እት ሐንቴ ለትብል ስቅራት ምን 6 ዲሴምበር ትወድዩ ለአስመነት ለትፈናተ በራምጃት ለከምክም ሳምን ቃኑን ማሌ 11 ዲሴምበር ዲብ ቃዓት ኣቅሊም ምግብ እብ ለገበት ዓደት መድብእ ተማት። እቲ ልግል ሳምን ለአተላለ በርናምጅ ኤርትርያ ወቃኑን እዲና፣ ቀዋኒን ኣዋጃት ኣሳሲ፣ ኣዳልዮት፣ ኣከቦት ወኣትመቃርሖት ቀዋኒን፣ በራምጅ ኣርሓቦት ኣምር ቃኑን፣ ኣሽካል ፈዓልየት ቀዋኒን ኣሳሲ ወቴክኖሎጂ ወክዳማት ዓድል ለከምከማ ሰሚናራት ወመጃላት ሕፍዝ እብ ምህኒን ትቀደማ። እምበል እሊ ዲብ ካርጅ ለነብሮ መዋጥኒን ለአመመ በርናምጅ ኣምር ቃኑን እብ ማንዘ እት ስስ ኣቃሊም ዓድና ለልትሀየብ ሕር ከደማት ሰዳይት ቃኑን ወቀሎት ፈዛዐት ደረሳ ዲብ ቃኑን ለረከዛ በርናምጅ ዕፈ ስወር ወኣላት ክምሰልሁማ ወወራታት ርያደት ጅግራ ማዕሉማት ዓማ ወበርናምጅ ሸትል ገብአ። ሀደፍ ናይ እሊ ሳምን ቃኑን እት ሐልፋ 30 ሰነት ለፈግራ ወእብ መሻረከት ሸዐብ ልትከደም እቡ ለጸንሐ ዕላመት ሕሽሞታት ተእሪክ ወጅንስየት ሸዐብ ኤርትርያ ላቱ ቀዋኒን ኣሳሲ ረአይ ሸዐብ ለአርኤቱ ለዐለ። ዲብ ኣቅሊም ጋሽ ባርካ ዲብ እምትሓን ወጠን ሳምናይ ፈስል እብ ደረጀት ኣቅሊም ነጃሕ ለአርአው 27 ኣዋልድ ለብእቶም 81 ደረሳ ጃኢዘት ታንፌዴ ተህየበት። ዲብ ዮም 7 ዲሴምበር እት መዲነት ስነይ ዲብ ለገበት ዓደት ዲብ ማሕበር ወጠን ሸባባት ወደረሳ ኤርትርያ ፈርዕ ኣቅሊም ጋሽ ባርካ ምስኡል መታብዓት መትነዛም ሻብ ስሌማን ዩሱፍ ዲብ ለሀበየ ሐብሬ፣ ለበርናምጅ እብ ሰበብ ገሽለት ኮሮና ቫይረስ እግል ክልኤ ሰነት እት ኩሩም ክምሰል ዐላ እንደ ሐበረ፣ ጃኢዘት ለነስአው ናጅሓም ሰነት ድራሰት 2019 2021 ክምሰል ሸምል፣ ሐድ 32 ምን ምእት ምኖም ህዬ ምን ሙዴርየት ስነይ ክምሰልቶም ሸርሐ። ሙዲር ሙዴርየት ስነይ አሰይድ ስዩም ገብረኢየሱስ እብ ጀህቱ፣ ለጀዋእዝ እግላ ደረሳ እግል ለሔሳ ነጃሕ ለተአትናይት ወእግል ብዕዳም ህዬ ቅንእ ለከልቅ ክምሰልቱ እንደ አሸረ፣ ብዝሐ መትጃግረት እግል ልዕቤ፣ ኩሉ መጅተማዕ መሻረከቱ እግል ለአዚድ አትፋቀደ። እብ ደረጀት አቅሊም ጋሽ ባርካ ለትትሀየብ ጃኢዘት ታንፌዴ ዮም ዓመት እግል ሳምናይ ወክዳቱ ትትሀየብ ለህሌት። እሊ ክእነ ዲብ እንቱ፣ ማሕበር ወጠን ሸባብ ወደረሳ ኤርትርያ ፈርዕ ሙዴርየት ስነይ፣ ዲብ ዮም 7 ዲሴምበር ዲባ ወደዩ ሙእተመር፣ ሐዳስ መመቅርሓይት ልጅነት ነዘሞት ሸባብ ሸቃለ ሕኩመት ተሐሬት። ርኢስ ለመትነዛም አሰይድ መሪሕ ሀይለአብ ዲብ አቀደመዩ ተቅሪር፣ ዲብ ሐልፋ ክልኤ ሰነት ዲብ ወቀሎት ፈሀም ወመሻረከት ሸባብ ዲብ በራምጃት ወጠን ለልትሐመድ ወቀይ ክምሰል ሰርገለ ሐበረ። መስኡል ፈርዕ ማሕበር ወጠን ሸባባት ወደረሳ ኤርትርያ ሻብ መለስ ገብራይ እብ ጀህቱ፣ ዶር መትነዛም ሸባብ ዲብ ዐውቲ በራምጃት መዳፍዓት ምህም ክምሰልቱ እንደ ወደሐ፣ ዲብ ሽቅል እግል ለዐለው እንደ ሐመዳ እግል ለሐዳይስ ህዬ ሰርገል ተምነ እግሎም። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ዲባ ሙዴርየት አሰይድ ዐብደልሐሚድ እስማዒል እብ ተረቱ፣ ፈርዕ ሸባብ ሸቃለ ሕኩመት ሰርጉሉ ለዐለው በራምጃት እግል ሒለት መትነዛም ለሸርሕ ክምሰልቱ እንደ አሸረ፣ እበ ሔሰት እግል ልሽቀው እተ ህዬ አትፋቀደ። ውዛረት ሐርስ በናና ወአራንሺ እብ ሰንዖት ዲብ ለትፈናተ መንፈዓት ክም ልውዕል ትወዴ ህሌት። እሊ ለከስስ ተቅሪር ብና፣ ተፋሲሉ ሄነ ምን መንሱር ዑስማን። ወዛረት ሐርስ ምን ሰነት 2018 እንደ አስተብዴት፣ ዲብ ለትፈናተ አካናት ዐድና እግል ሰብ መቅደረት ክምሰልሁመ ሐረስቶት ወመትነፈዕት ትነዝሙ ለጸንሐት ተእሂል፣ ዲብ ለትፈናተ መንፈዓት ለከድም ሰንዖት በናና ወአራንሺ ለለአትናይት ፍገሪት ልትረከብ ምኑ ሀላ። ለናይ መደርሲን ድራሰት ወአምር ለወቅል እብ ፍዕል ለገብእ ድራሳት ለከምከመ በርናምጅ፣ ለእብ ዐሰሮት ወቀሪፍ ሌጠ ልትበላዕ ለጸንሐ ፈዋኪህ በናና ወአራንሺ፣ መንፈዐቱ እግል ወቀሎት ለአመማቱ። እብ አሳስ እሊ፣ በናና እብ ገበይ ደምዓት፣ ጽብሕ ጸዕዳ፣ ናሽፍ፣ ክምሰልሁመ እንዴ ነሽፋ ወጠሐና እብ ገበይ ሕምባሻ ወኬክ እግል አዳለዮቱ ልትከደም ክም ሀላ፣ ዲብ ውዛረት ሐርስ መስኡለት ውሕደት ንዙም ንኡሽ ወምግባይ ሰብ ተጃረት ሐረስቶት አሰይደ ሊድያ ተኽለሚካኤል ሸሬሕ። ዲብለ ተእሂል ለሻረከያ አንፋር ውሕደት ዐቦት ነብረ አቅሊም ጋሽ በርካ እት ለሀበያሁ ረአይ፣ ለተእሂል ዲብ እቅትሳድ፣ ዓፍየት ወአከዶት ደማነት ነብረ ዶር ዐቢ ሰበት ቡ፣ እብ ለትወቀለ እግል ለአተላለ ትፋነያ። አራንሺማ ምስል ቀረፉ እግል ማልሜላታ፣ መጣዐሚ ኬክ ወብዕድ ሰበት ከድም፣ ትሉሉይ ተእሂላት ልትሀየብ ክም ሀላ፣ በዐል መቅደረት ወሱክ ሕሽመት ፈዋኪህ ሐሬነ ክብሮም ሐበረት። ውዛረት ሐርስ ዲብ ደንጎባ፣ እብ ሰንዖት ዲብ መንፈዐት ሙነት ተአዳልዩ ለህሌት በናና ወአራንሺ፣ ሐረስቶት ወመትነፈዐት ሀደፉ እብ ዋጅብ እንደ ፈህመው እግል ልትነፈዖ እቡ፣ ወእት እቅትሳድ ወዓፍየት መንፈዐት እግል ልርከቦ ምኑ ፋኔት። እት ሙዴርየት አቁርዳት ጀራይም ወዐገብ እግል ልትከረዕ እት ለገብእ ጅህድ፣ ደረሳ ምስል ፖሊስ ወብዕዳት መአሰሳት ቃኑን ዲብ ልትዓወኖ እብ ፈዛዐት እግል ልሻርኮ ሊካት ቀደመት። ፖሊስ ምስል ደረሳ ምግባይት ወካልኣይት ደረጀት እት ለወደዩ ህድግ፣ የአምር ቃኑን ምን መስኡልየት ሰበት ኢለአነግፍ፣ ደረሳ እሊ እንደ ፈህመው ለልትሀየቦም ተእሂል ወመምርሒታት እብ ዋጅብ እንደ ታብዐው እግል ልትሐረኮ፣ ክምሰልሁመ ዲብ አፍገሮት ሰብ ጀሪመት እግል ልትዓወኖ ተሐሰበው። ቃይድ መርከዝ ፖሊስ ሙዴርየት አቁርዳት ካፕቴን ሀብቱ ወልደአብ ወፋሕስ ቦቆት ትራፊክ አሰይድ ወልደሚካኤል ዑቅባገርጊስ እት ለሀበው ሸሬሕ፣ እብ ደረሳ ወሸባብ ለጀረ ምን ቃኑን በረ ላቱ አሽቃል እብ ተፍሲር ሐቆ ለሸርሐ፣ ምን ቀደምከ መትሐፋዝ ለሔሰ ብስር ክምሰልቱመ አከደ። ደረሳ እብ ጀህቶም ዲብ ለህድግ፣ ፈዛዐት ለወቅል ወጀራይም ወዐገብ ዲብ ክርዐት እግል ትትነሰእ ለትወጅብ መባደረት ለወድሕ ሰበት ቱ፣ እብ ለትወቀለት እግል ልትሸቀ ዲቡ ተሐሰበው። ዲብለ መናሰበት እት ሙዴርየት አቁርዳት እት ቀበት ስዕ ወርሕ ሌጣ ዝያድ 200 ጀራይም ወዐገብ ክምሰልሁመ ዲብ ገሮብ መደረት ለአጅራ 36 ብቆት መዋሰላት ክምሰል ሰጀላ ትሸርሐ። ዲብ ንዳል እግል ሕርየት እብላ ጀራ ዲቡ ክቡድ ጅራሕ ሐን መራዐየት ውዛረት ዐመል ወረዐየት እጅትማዕየት ለጸንሐ ገዲም ሙናድል ወረደ በርሄ ገብረመድህን እት ዮም 5 ዲሴምበር እት 68 ሰነት ዕምሩ እብ ሕማም አስተሽሀደ። እት ወርሕ ኦክቶበር ሰነት 1974 ዲብ ንዳል ተሕሪር ኤረትርያ ወእት ወርሕ ሴፕተምበር ናይ ሰነት 1977 ሄኒ ዲብ ጀብህት ሸዕብየት ተሕሪር ኤረትርያ ለተሓበራ ሙናድል ወረደ፣ አስክ ለእት ወርሕ ፌብርዋሪ ሰነት 1978 ዲብ ተሕሪር መዲነት ባጽዕ ዲብ ለገብአ ሐርብ ለሳደፈዩ ክቡድ ጅራሕ ዔጻት ወእገር ዲብ ዴሽ ቅታል እንደ ትነዘመ እግል ሸዕቡ ወወጠኑ እብ መሰባል ለከድመ ምሕርባይ ቱ። ዓደት ቀብሩ ሄኒ እት ዮም 6 ዲሴምበር ሰር ምዕል ዲብ አካን መቅበረት ሹሀዳ አስመራ ተመት። ውዛረት ዐመል ወረዐየት እጅትማዕየት እብ እስትሽሃድ ገዲም ምሕርባይ ሙናድል ወረደ በርሀ ገብረመድህን ለሰመዐ ሐዘን መሪር እሸርሕ፣ እግል ዓኢለቱ ወናይ ንዳል መልህያሙ ሄኒ አማን፣ ኤማን ወሰብር ትተምኔ። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ዲብ ለትፈናተያ ወላያት አሜሪካ እበ ለጀራ ሰረፋሪፍ ቶርኔዶ ዕልብ ለሞቶ አንፋር ዝያድ 100 ክምሰል ወሰከ ተቃሪር ሐበረው። ምክራይም ቅዊት ለህሌት ብዝሓም መደረት ለጀሬት ዲቦም ሰበት ህለውመ፣ ለዕልብ እግል ለወስክ ክምሰል ቀድር ሰብ ሰልጠት ዐመልየት መንገፎ አርወሐት አሜሪካ ጌማሞም ሀበው። ውላያት ኬንታኪ፣ ሚዙሪ፣ ቴኔሲ ወአርካንሳስ ዝያድ ለብዕድ ድዋራት አሜሪካ እብ ለበቆት ክምሰል ደመረያመ ትሸርሐ። ለሓለት እላ፣ ምነ እት ቀበት ለሐልፈ 90 ሰነት ዲብ አሜሪካ ለጀሬት እላ ለትመስል በቆት ለትኬለመት ከሳር አዳም ወመምተለካት ክም ጀሬት ተቃሪር ሸርሕ። ዲብ አሜሪካ ሰነት 1925 እብ ለጀረ ሰረፋሪፍ ቶርኔዶ ሐድ 700 ነፈር ክምሰል ሞተው ለተቃሪር ለሐብር። ዲብ ኦስትርያ እት ዮም 11 ወ12 ዲሴምበር ፍዲት ቀስብ ድድ ኮሮና ቫይረስ ለልትቃወማ ሴራር ሰላም ርሒብ ገብአ። ለዲብ መዲነት ቪየና ለገብአ ሴራር ሰላም ዝያድ 44,000 ነፈር ክም ሻረከው ቱ ቱ ልትሐበር ለሀላ። ሕኩመት ኦስትርያ ፍዲት ቀስብ ድድ ኮቪድ 19 እግል ልትሀየብ ለቀራር ለኢትከበተው ጀህት ሄኔ 4,000 ለበጽሕ ቀራመት ክምሰል ትትሐከም ዲቦም ቱ ተሐብር ለህሌት። እምበል እሊ ለፍዲት ለኢነስአው መዋጥኒን ኦስትርያ ምን አብያቶም እግል ልፍገሮ ክምሰል ኢልትሰማሕ እግሎም ለሕኩመት ሕብርት ህሌት። ብዝሐ ገሽለት ኮሮና ቫይረስ ለአትሻቀለተን ብዝሓት ድወል ኤሮጳ እግል ክርዓቱ ምስዳራት ትሩድ ነስአ ክም ሀለያ ማለት አመር። ዲብ ኤሮጳ እብ ሰበብ ኮሮና ቫይረስ ሐድ 78 ሚልዮን ነፈር ለሐሞ ዲብ ሀለው፣ ዝያድ 1.4 ሚልዮን ሄነ ክምሰል ሞተው ተቃሪር ዓፍየት ለአፍህም። ዲብ ጅምሁርየት ኮንጎ ዕዙጋም ለጸንሐው ክልኦት ሸቃላ መአሰሳት ውዳይ ስን ማለ 11 ዲሴምበር ሕር ክምሰል ጠለቀው ምን ለባካት ለትነሸራ ከበር አከዳ። ለአረይ ከአፎ ክምሰል ጠለቀው ለሻርሕ ተፋሲር ምንማ ኢሀላ፣ ማል ድፉዕ እግሎም እግል ልግባእ ክምሰል ቀድር ላኪን ወግም ሀላ። ለሸቃለ እዲናት ደንጎባ ናይ ወርሕ ኖቬምበር ጅንስየቶም እብላ ኢተአመረት ስሉሓም ምን መንጠቀት ኪቩ ክምሰል ትኸጠፈው ተቃሪር ለአፍህም። ዲብ ጅምሁርየት ኮንጎ እክትጣፍ ሸቃላ ውዳይ ስን ናይ ሰልፍ ክም ኢኮን ወለበዝሖ ማል ሐቆ ደፈዕ እግሎም ሕር ክምሰል ልጠለቆ ልትሐበር። ብዝሓት መአሰሳት ራድኢት እብ ሰበብ መሻክል አምን አንፋርን ምን ኮንጎ ዲብ ለአፈግራ ክምሰል ጸንሐያማ ልትአመር። ሸቃላ መአሰሳት እዲና እብ ስሜት ሰዳይት እንሳንየት ዲብ ቀድያት ከርስ እደየን ላውሻ ለትብል ትሉሊት ሸኮት ክምሰል ትትቀደም ዲበን ልትአመር። ሓይሳም መተቅብለትና አርእስ ለአክባር እብ ድግማን። ዲብ አቅሊም ምግብ እታ ገአ መርመራ 17 መዋጥን ኮሮና ቫይረስ ክም ረክበዮም ተአመረ። ውዛረት ዐድል፣ ቃኑን ወብናእ ወጠን እባ ትብል ስቅራት ለነዘመታ ሳምን ቃኑን ተመት። እት አቅሊም ጋሽ ባርካ እት እምትሓን ወጠን ለፈደበው ደረሳ ጃኢዘት ታንፌደ ተየበው። ዲብ ውላያት አሜሪካ ዕልብ ለብሰረፋሪፍ ቶርኔዶ ለሞተው አንፋር ዝያድ 100 በጽሐ። እት ኦስትርያ ፍዲት ኮሮና ቫይረስ እብ ቀስብ ለልትቃወም አሴራር ሰላም ገብአ። እት ጅምሁርየት ኮንጎ ዕዙጋም ለጸንሐው ክልኦት ሸቃላ መአሰሳት ውዳይ ስን ጠለቀው። ሓይሳም መተቅብለትና አክባር እብ ዓመት እትላ ትማም ህሌና ምስላ ተረክላና።